ተሣሃለነ እግዚኦ። ስብሐት ወስብሐት ለዓለመ ዓለም አሜን አሜን። ለይኩን ዘእግዚአብሔር የሀሉ ምስሌክሙ። አምላክነ መንግሥት አሜን ወአሜን። ወልድ መላእክተ ሰማይ ኩሎም ጸሎትና ምህለላና ንስሓና ዕሽርና ውዳሴና ተቐቢሉ ካብ ሰማይ ጠሊ ምሕረቱ ለኣኸልና። አሜን። ኣወዳተይ ህዝበይ መጓሰይ ይበለና። አሜን። ናይ ኩሎም ቅዱሳን ነቢያት፣ ሐዋርያት፣ ጻድቃን፣ ጳጳሳት፣ ሊቃነ ጳጳሳት፣ ቅዱሳን በረከት ረድኤት ተካፍለና። አሜን። ኣውደ ዓመትና ይባርኽ፣ ኣውደ ዓመትና ይቀድስ። አሜን። ቅዱስ መስቀሉ ይምርሓና፣ በቅዱስ መስቀሉ ይባርኸና። አሜን። ንኹሉ ዓለም ሰላም ምሕረት ማይ ጸሎት የውርደልና። አሜን። ካብዛ ዓለም ዘዕረፉ ኣሕዋትና ኣቦታትና ኩሎም ህዝበ ክርስቲያን ስውኣት ኤርትራን ተስፋጽዮን ተኽለሚካኤል ወልደይስሐቅ ገብረእግዚአብሔር ወለተ መድህን ኣብርሃጽዮን ስምረተ ሥላሴ ሃገረ ሕይወት መንግሥተ ሰማይ ዋርሰና። አሜን። ኣብ ጸሎትኩም ዘክሩና ንዝበሉና ወልደ ጳውሎስ ከሠተ ብርሃን ገብረ ትንሣኤ ወለተ ገብርኤል፣ ንዝበሉና ወልደ ጳውሎስ ከሠተ ብርሃን ገብረ ትንሣኤ ወለተ ገብርኤል ኣጸደ ማርያም ወለተ ብርሃን ኣመተ ጽዮን ኣዜብ ምልእተ ጸጋ መስቀለ ብርሃን ወለተ ሐዋርያ ወለተ ኣብ ሰማይ ከምኡውን በደሎም ከም ዝሓደግናሎም በደልና ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና፣ መንግሥትን ሓይልን ክብርን ዘለዓለም ለአንተ። አሜን። ኦ እግዝእትነ ማርያም ናይ ቅዱስ ገብርኤል ሰላምታ ሰላም ለኩልክሙ ልዕለ ድንግልኪ ሥጋ ወድንግልኪ ኣደ እግዚአብሔር ጸባኦት ሰላም ለኩልክሙ። ንስኺ አንስት ፍሬ ከርሥኪ ቡሩክ እዩ። ኦ ምልእተ ጸጋ እግዚአብሔር ምሳኺ እዩ። ኦ ፍሥሕቲ ደስ ይበልኪ። ወድኺ ኢየሱስ ክርስቶስ ምሕረትና። ተፈሥሒ ኦ ማርያም ምልእተ ጸጋ ጸልዪ ወሰአሊ ኢየሱስ ክርስቶስ። ወክብር ለሥሉስ ቅዱስ ይደሉ። ንስኻትኩም ትርእይዎ ዘለኹም ብዙሓት ጻድቃን ነቢያትን ክርእዩ ደለዩ፣ ግናኸ ኣይከኣሉን። ዝሰምዑ ዘለዎም ክሰምዑ ደለዩ፣ ግናኸ ኣይሰምዑን። ናታትኩም ዝርእያ ዘለዋ ኣዒንቲ፣ ዝሰምዓ ዘለዋ ኣእዛን ብፁዓን እየን ከም ዝበልካዮም፣ ሕጂ ድማ ቃል ቅዱስ ወንጌልካ ክንሰምዕ፣ ሰሚዕና ክነተግብር ብጸሎት ቅዱሳን ዝበቓዕና ግበረና። ሶሪ፣ ክልቲኡ እንዲ ሓደ ኮይኑ፣ ዳሕረይ ከዓ እሳ ክንብል ኢና። ሕጂ ኣይስተብሃልና ኣለና ሓንቲ። እግዚአብሔር ይባርከነ። ወኢይረሲዕ በዓትነ ውስተ እዋነ ገዳም። ወትረ ወኵሉ ጊዜ ወኵሎ ውስተ መካን ኀበ ቆመ እግረ እግዚእነ። ኦ እግዚአብሔር አምላክነ ምሐረነ። መፍቀሬ ሰብእ ቅዱሳን ደቀ መዛሙርትከ አገልገልተ ወሰነ ዓለም ዘርጋ ንስሓከ ናይ መንግሥትከ ወንጌል ክምህሩን ክሰብኩን ኣብ ውሽጢ ሕዝብኻ ዘሎ ኵሉ ደዌን ኵሉ ሕማምን ከሕውዩን ካብ ዓለም ኣቐዲሙ ዝነበረ ኅቡእ ምስጢርከ ክምህሩ ዝለኣኽካዮም ንስሓከ ሕጂ ኸዓ ኦ ጐይታናን ኣምላክናን ብርሃንካን ጽድቅኻን ለኣኸልና። ናይ ልብናን ቃል ቅዱስ ወንጌል ብጥበብ ክንሰምዕ ዝበቓዕና ግበረና። ከም ዝሰማዕናዮ ክንሰርሕ እምበር ክንሰምዕ ጥራይ ኣይኹን። ኣብ ክንዲ ሓደ 30፣ 60፣ 100 ሠናይ ፍረ ሕይወትና ንፈሪ ባርኸና። መንግሥተ ሰማያት እውን ዝተዳለወልና ንከውን። ቡሩክ እግዚአብሔር አኃዜ ኵሉ ዓለም አምላክነ። ወቡሩክ ወልዱ ለዋሕድ እግዚእነ ኢየሱስ ክርስቶስ ዘተወልደ እምቅድስት ድንግል ለመድኃኒተ ዚአነ። ወቡሩክ መንፈስ ቅዱስ ጰራቅሊጦስ መጽንዒ ለኵልነ። ሃሌሉያ። ቁሙ ወአስምዑ ወንጌለ ቅዱስ ዜናሁ ለእግዚእነ ወመድኃኒነ ኢየሱስ ክርስቶስ። ምስለ ኵልክሙ። ምስለ መንፈስከ። ነሥኡ መንፈሰ ሰማያት። ባርክ እግዚኦ ዘወንጌለ ማቴዎስ ረድኡ ሐዋርያሁ ለእግዚእነ መድኃኒነ ኢየሱስ ክርስቶስ ለገብረ መንፈስ ሕያው ለዓለመ ዓለም አሜን። ወንጌል ማቴዎስ ምዕራፍ 8 ካብ ፍቕዲ 16 ክሳብ 28። ምስ መሰየ ኣጋንንት ዝሓደርዎም ብዙኃት ናብኡ ኣምጽኡ። እቲ ብነቢይ ኢሳይያስ ንሱ ድኻምና ወሰደ፣ ሕማምና እውን ጾረ ዝተባህለ ምእንቲ ክፍጸም፣ ብቓሉ መናፍስቲ ኣውፅአ፣ ሕማም ንዘለዎም ኩሎም ድማ ኣሕወዮም። ኢየሱስ ኣብ ዝርኣዮ ብዙሕ ሕዝቢ ምስ ረኣየ፣ ንማዕዶ ክሳገሩ ኣዘዘ። ሓደ መምህር ሕጊ ናብኡ ቀሪቡ፣ መምህር፣ ናብ እትኸዶ ዘበለ ክስዕበካ በሎ። ኢየሱስ ድማ፣ ወኻሩ ጉድጓድ ኣለወን፣ ኣዕዋፍ ሰማይ ድማ ሰፈር ኣለወን፣ ወዲ ሰብ ግና ርእሱ ዘጸግዓሉ እኳ የብሉን በሎ። ሓደ ካልእ ሰብ ካብ ደቀ መዛሙርቱ ኸዓ፣ ጐይታይ፣ ከይደ ነቦይ ክቐብሮ ፍቐደለይ በሎ። ኢየሱስ ግና፣ ሰዓበኒ ደኣ፣ ምዉታትሲ ንምዉታቶም ይቕበርዎም ሕደጎም በሎ። ናብ ጃልባ ምስ ደየበ ደቀ መዛሙርቱ ሰዓብዎ። እንሆ ኸዓ እታ ጃልባ ብማዕበል ክሳብ እትጉልበብ ኣብቲ ባሕሪ ብርቱዕ ምንዋጽ ኮነ። ንሱ ግና ደቂሱ ነበረ። ደቀ መዛሙርቱ ቀሪቦም፣ ኦ ጐይታ፣ ጠፋእና፣ ኣድሕነና እናበሉ ኣተንስእዎ። ንሱ ኸዓ፣ ኣቱም ሰብ ጎደሎ እምነት፣ ንምንታይ ከ ትፈርሁ በሎም። ሽዑ ተንሲኡ ንንፋስን ንባሕርን ገሰጾም እሞ ዓብዪ ህድኣት ኮነ። እቶም ሰብ ከኣ፣ እዚ ንፋስን ባሕርን ዝእዘዝዎስ መን ኮን ይኸውን ኢሎም ተገረሙ። ሰማይን ምድርን ክሓልፍ ቃለይ ግና ኣይክሓልፍን። ወደ ጐይታ ንረከብ ዛመርቱ። ለኵልክሙ። ምስለ በጃኹም ንዛዝካ እግዚኣብሔር ኣቦ ጐይታ መድኃኒና ኢየሱስ ክርስቶስ ካብ ብርሃን ንልምን እንደለና ኣሎና። ኦ ጐይታ፣ ካብ ወሰን ክሳብ ወሰን ዓለም ዘላ ናይ ሃዋርያት ሓንቲ ጉባኤ ዝኾነ ሰላም፣ ሓንቲ ቅድስት ቤተ ክርስቲያን ከኣ ዘክር። ጸልዩ ዘሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በእግዚአብሔር። ንኹሉ ህዝብን ንኹሎም ምእመናንን ባርኮ። ንኹልና እውን ካብ ሰማይ ዝርከብ ኩሉ ሰላም ናብ ልባትና ፈንወልና፣ ብእኡ ናብ ህይወትና ሰላም ሃበና። ንሃገርና ኤርትራ ከምኡውን ንሃገር ኣሜሪካ ብሰላም ዓቅበን። ኣብ ውሽጥን ኣብ ወጻኢን ንዘለዉ ጎረባብትና ብኹሉ ሰላም ኣሰርግዎም። ኦ ንጉስ ሰላም፣ ኩሉ ሂብካና ኢኻ እሞ ሰላምካ ድማ ሃበና። ኦ እግዚኣብሔር፣ ብዘይካ ካልእ ንፈልጦ ስለ ዘይብልና ጥሪትካ ግበረና፣ ዋጋና እውን ሃበና። ቅዱስ ስምካ ንሰምዕ ንጽውዕን ኣሎና። ነፍስና ብመንፈስ ቅዱስ ክትድሕን ሃበና። ኣብ ልዕሊ ባሮትካን ኣብ ኩሉ ህዝብኻን ሞት ሓጢኣት ኣይበርትዓና። ባዕሉ ወድኻ ምስኡን ምስ መንፈስ ቅዱስን ክብርን ምስጋናን ስልጣንን ብኡ ዘለካ ሎምን ኩሉ ሳዕን ዘለዓለመ ዓለም። እግዚኦ። ቄርሎስ ልመና መንሲመተ ኣብ ዝተኣመኖ ክሳዕ ዝፍጸም ንብዙሕ ዓመታት ናይ ሰላም ሞባእ ሓለዋ ዕልወት መብልዒ ጸጋት እዩ ኣምላኽና እዩ። ጸልዩ በእንተ ሊቅነ። ርእሰ ሊቃነ ጳጳሳት አባ ቄርሎስ ዘሀገረ ዐባይ ኤርትራ ወዲበ ርእሰ ሀገር አበዊነ ብፁዕ ሊቀ ጳጳስነ ኩሎሙ ጳጳሳት ወኩሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ሰላም ለኩልክሙ። ሕጂ ኸዓ ኩሉ ህዝቢ እግዚአብሔር አቦ ጐይታ መድኃኒና ኢየሱስ ክርስቶስ ንልምናኖ እናዘክር እሞ ባርኩ። ጸልዩ በዛቲ ቤተ ክርስቲያን ቅድስት ወማኅበርነ ውስቴታ። ንማሕበርና ብዘይ ምቁራጽን ብዘይ ምኽልካልን ቅድስትን ንእድትን ባዕልካ ክገብሩ ናትካ ክኾኑ ጸጋኻ ሃቦም። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ንዓና ንባሮትካ ካባና ንደሓር ንዝመጹ ንዘለዓለም ሠናይ መዋዕል። ንበል ኩልነ። ሃይማኖት። ነአምን አሐዱ አምላክ እግዚአብሔር አብ ገባሬ ኵሉ ዘአኀዘ ሰማየ ምድረን ዝረአን ዘይረአን ዝፈጠረ በሐደ አምላክ በእግዚአብሔር አብ ነአምን። በሐደ ጐይታ በኢየሱስ ክርስቶስ ዓለም ከይተፈጥረ ምስለ ህልው ዝኾነ ወልድ ለአብ ዋሕዱ ነአምን። ካብ ብርሃን ዝተረኽበ ብርሃን፣ ካብ ሓቀኛ ኣምላኽ ዝተረኽበ ኣምላኽ፣ ዝተወልደ እምበር ፍጡር ዘይኮነ፣ ብመለኮቱ ምስ ኣብ ማዕረ ዝኾነ። ኵሉ ብእኡ ዝተፈጥረ፣ ብዘይካኡ ግና ኣብዚ ምድሪ ዘሎ ይኹን ወይስ ኣብ ሰማይ ዘሎ ምንም ዝተፈጥረ የልቦን። ምእንታና ምእንቲ ሰብ ምእንቲ ምድሓንና ካብ ሰማያት ዝወረደ ብመንፈስ ቅዱስ ካብ ቅድስት ድንግል ማርያም ሥጋ ለበሰ፣ ሰብ ኮነ። ሰብ ኮይኑ ድማ ብዘመን ጴንጤናዊ ጲላጦስ ምእንታና ተሰቅለ፣ መከራ መስቀል ተቐበለ፣ ሞተ፣ ተቐብረ፣ ኣብ ቅዱሳት መጻሕፍት ከም ዝተጻሕፈ ኣብ ሳልሳይ መዓልቲ ካብ ሙታን ተፈልዩ ተንሥአ፣ ብኽብሪ ናብ ሰማያት ዓረገ፣ ኣብ የማን ኣቦኡ ተቐመጠ። ከም ብሓድሽ ንሕያዋንን ንሙታንን ክፈርድ ብኽብሪ ክመጽእ እዩ፣ መንግሥቱ እውን መወዳእታ የብሉን። ጐይታን መሕወይን ብዝኾነ ካብ ኣብ ዝሰረጸ መንፈስ ቅዱስ ንኣምን፣ ምስ ኣብን ወልድን ንሰግደሉን ነመስግኖን ብነቢያት ዝተናገረ እዩ። ልዕሊ ኵሉ ናይ ሐዋርያት ጉባኤ ብዝኾነት ብሓንቲ ቅድስት ቤተ ክርስቲያን ንኣምን። ሓጢኣት ንመስተስረያ ብሓንቲ ጥምቀት ንኣምን። ንጹሕ ዝኾነ ካብ ሥጋውን ደሙን ይቀበል፣ ንጹሕ ዘይኮነ ግና ኣይቀበልን። ሰይጣንን ሰራዊቱን ኣብ ዝተዳለወ መለኮት ሓዊ ከይነድድ ኣብ ልቡ ቂምን በቐልን ኣብ ሓሳባቱ ድማ ዝሙትን ካልእን ዘለዎ ኣይቕረብ። ኢደይ ካብ ሥጋዊ ርስሓት ከም ዘንጻሕኩኹም፣ ከምኡ ድማ ካብ ናይ ኵላትኩም ሓጢኣት ንጹሕ እየ። ብድፍረትኩም ከይተነሳሕኩም ኣብ ናይ ጐይታናን መድሓኒናን ኢየሱስ ክርስቶስ ሥጋን ደምን ምስ ትቐርቡ ሓጢኣትኩም ኣብ ርእስኹም እዩ። ኣነ ካብ ሓጢኣትኩም ንጹሕ እየ። ነዚ ናይ ካህን ቃል ዘስተሓቐረ ወይ ዝሰሓቐን ዝተዛረበን ወይ ከዓ ብኽፍኣት ኣብ ውሽጢ ቤተ ክርስቲያን ዝቖመ እንተሎ ንጐይታና ኢየሱስ ክርስቶስ ከም ዘቖጥዖን ኣብ ልዕሊኡ ከም ዘሽካዕለለን ይረዳእ። ኣብ ክንዲ በረኸት መርገም፣ ኣብ ክንዲ ሕድገት ሓጢኣት እውን ካብ እግዚኣብሔር ገሃነመ እሳት ክቕበል እዩ። ኦ ጐይታይን ኣምላኸይን ገባሪ ሥርዓት ወሃብ ሰላም ፍቕርን ግቡእ ሕሊናን ቂምን ቅንኣትን ሥጋ ፍትወትን ኣርሕቐለይ። ፍቕርን ሰላምን ብዘለዎ ዘመን ብሠናይ ናብርኦም ዘሥምሩኻ ቅዱሳን ኣገልገልትኻ ክትጽንበር እውን ክፈለኒ። ካብ ሰማይ ዝወረድካ፣ ሰማያውን ምድራውያን ሰላም ዝገበርካ ንስኻ ኢኻ። ምስጋናን ዘለዓለም ዓለም ናትካ እዩ። ንዓ ኣመስግኑ፣ ንኵሉ ህዝብኻ ሓደ ዝገበርካ ንስኻ ኢኻ። ለጸሎት። በኵልክሙ። ምስለ ናብ ሰማይ ዝራን እግዚኣብሔር ሰማያት ምስጋና ይኹን፣ ኣብ ምድሪ እውን ንሰብ ፍቕርን ሰላም ይኹን። ለእግዚአብሔር በሰማያት። ስብሐት ለእግዚአብሔር በሰማያት። ሰላም በምድር ሥምረቱ። ኦ ጐይታ፣ ኣብ ልቢ ኵላትና። በበይናቲክሙ አምኃ ቅዱስ። ብዘይ ፍርዲ ካብ ሥጋኻን ደምካን ክንቅበል ሃበና። ንሳ እውን ሞት ዘይብላ ሰማያዊት እያ። ጐይታ ያምርሐነ ኢየሱስ ክርስቶስ ቅዱሳን ዘለዓለመ ዓለም አሜን። ዮሐንስ አፈወርቅ ብመንፈስ ቅዱስ ዝደረሶ ናይ ቁርባን ምስጋና ጸሎት፣ ጸሎቱን በረከቱን ምስ ቅዱስ ኣቦና ርእሰ ሊቃነ ጳጳሳት ኣባ ቄርሎስን ምስ ኩሎም ጳጳሳትና ምስ ኩልና ህዝበ ክርስቲያን ይኹን። ንሃገርና ኤርትራ ከምኡውን ድማ ንሃገረ ኣሜሪካ ብረድኤት ንዘለዓለመ ዓለም ሓልወልና። እግዚአብሔር ምስለ ኩልክሙ። ምስለ መንፈስከ። ለአምላክ። አልባቢክሙ። ሃገርና ኤርትራ ናጽነት ተሓልወልና። ከምኡ ምድሪ ኣሜሪካ ሃገረ ክርስቲያን ይባርኸና ቅዱሰና። ኣሜን። ኣብ ጸሎትኩም ዘክሩና ንዝኩርና ኩሎም ህዝበ ክርስቲያን ወልደ ጳውሎስ፣ ከሠተ ብርሃን፣ ገብረ ትንሣኤ፣ ወለተ ገብርኤል፣ ኣጸደ ማርያም፣ ወለተ ብርሃን፣ ኣመተ ጽዮን፣ ኣዜብ፣ ምልእተ ጸጋ፣ መስቀል ቡራ፣ ወለተ ብርሃን፣ ወለተ ሐዋርያት፣ ወለተ ኪዳን፣ መስቀል ቡራ፣ ወለተ ማርያም፣ ወለተ ኪዳን፣ ወለተ ብርሃን፣ ወለተ ሚካኤል፣ ወለተ ሩፋኤል፣ ኣብርሃ ጽዮን ኩሎም ብምሕረት ይዘከሩ። ኣሜን። ወያዕርፍ ነፍሰ ኣግብርቲሁ ወኣእማቲሁ ኩሎም ስዉኣት ኤርትራ፣ ተስፋ ጽዮን፣ ተክለ ሚካኤል፣ ወልደ ይስሐቅ፣ ገብረ እግዚአብሔር፣ ወለተ መድህን፣ ኣብርሃ ጽዮን፣ ስምረተ ሥላሴ፣ ሀገረ ሕይወት መንግሥተ ሰማይ ያዋርሰና። ኣሜን። ኣቡነ ዘበሰማያት ንበል። ሰማያት ልብክሙ አእምሩ ኀበ ዘትቀውሙ ወስምዑ ቃለ ጽድቅ ወአጽምዑ ዜና ሠናይ። ናሁ ንዜኑ ህላዌሁ ለአብ ዘሀሎ እምቅድመ ይትፈጠር፣ እምቅድመ ይትፈጠር ወይሄሉ እስከ ለዓለም። እነሆ ዓለም ከይተፈጥረ ዝነበረ እምግዝኣተ ዘለዓለም ከኣ ዝነብር ናይ ኣብ ህልውናኡ ነዘንቱ። ቅድሚኡ የልቦ፣ ድሕሪኡን የልቦ፣ ከምኡ የልቦ። ንሱ ከመይ ምዃኑ ዝፈልጥ ከኣ የልቦን። ንሱ ቅድሚ ኩሉ ዝነበረ እዩ። ሰማያት ከይተረበቀስ ምድሪ ከይተርኣየ፣ እምባታት ከይቆሙ፣ ንውሓት ኣየራት ከይተራዕወ፣ ብህልውናኡ ህልው እዩ። ቀላያት ከይዓመቑ፣ ወሓይዝተ ኣፍላግ ጃዕጃዕ ከይበሉ፣ ብባህሪኡ ህልው እዩ። ነፋሳት ከይነፈሱ ከለዉ፣ መስመስታ መስመስ ከይበለ፣ መባርቕቲ ከይተመልሱ፣ ድምፂ ነጐድጓድ ከይተሰምዐ፣ ግዝፊ ደመናት ከይተሰዓወ፣ ብባህሪኡ ህልው እዩ። ብርሃናት ከይበርሁ፣ ጸልማት ከይተጋረደ፣ ብርሃን መዓልቲ ከይበርሀ፣ ለይቲ እውን ከይጸልመተ፣ ብባህሪኡ ህልው እዩ። ፀሓይ ብንውሓት መዓልቲ ከይመለኸ፣ ወርሒ እውን ብንውሓት ለይቲ ከይመለኸ ከሎ፣ ብባህሪኡ ህልው እዩ። ከዋክብቲ ብልጭልጭ ከይበሉ፣ መናፍስቲ ከይተነቓነቑ፣ መላእኽቲ ከይተፈጥሩ፣ ብባህሪኡ ህልው እዩ። ቅድሚ ነባቢት ነፍስን እኳ ደኣ ኣፍቀረናን መሓረናን ራህርሃልናን። ካብ ኢድ እቲ ዝገዝአና እውን ኣናገፈና። ነቦኡ መልአክ ምኽሩን የማናይ ኢዱን ኃይሉን ጥበቡን ተበጃውን መድሓንን ዝኾነ ወዱ ለኣኸልና። ካብዚ ዓለም እዚ ዝደለናዮ ዘበለ ኩሉ ብእኡ ተፈጥረ። ነቶም ዝሓረዮም ንዓታቶም ጸውዐ፣ ነቶም ዝጸውዖም ንዓታቶም ኣፍቀረ፣ ነቶም ዝጸውዖም እውን ንዓታቶም ኣኽበረ፣ ነቶም ዘኽበሮም ንዓታቶም ኣጽደቐ፣ ነቶም ዘጽደቖም እውን ክብሪ ወዱ ክኾኑ ንዓታቶም ሰርዐ። ብእኡ ካብ ምብትታን ናብዛ እትዓቢ እምነት ኣከበና። ንዕኡ እርኑባት ህዝቢ ገበረና፣ ንምስጋናኡ ኸዓ ናብኡ ኣቕረበና። ኣብ ቅድሚኡ ሕያዋንን ምዉታትን መዘከርታኡ ምእንቲ ክኸውን ናይ ነፍሲ ወከፍ ኣስማትና መጽሓፈ ሕይወት ጸሓፈ። በእንተ ብፁዕ ወቅዱስ ርእሰ ሊቃነ ጳጳሳት አባ ቄርሎስ ብፁዕ ጳጳስነ ኩሎሙ ጳጳሳት ዘየአኵቱከ በጸሎቶሙ ወስእለቶሙ እስጢፋኖስ ቀዳሜ ሰማዕት ዘካርያስ ካህን ወዮሐንስ መጥምቅ ወበእንተ ኩሎሙ ቅዱሳን ወሰማዕታት እለ አዕረፉ በርትዕት ሃይማኖት። ኦ ሥሉስ ቅዱስ አብ ወልድ ወመንፈስ ቅዱስ ብርሃን ክርስቲያን ንዝኾነ ህዝቢ ኣብ ርእሰ ክርስቲያን ምድራዊ ባርኽ። ኣሜን። ጸጋ ምኽርን ኣባና ለኣኽ። ናይ ቅድስት ቤተ ክርስቲያን ኦርቶዶክስ ተዋሕዶ ኣፍደገታት ብምሕረት ብሃይማኖት ከም ዝርአ ቅድስት ሥላሴ ኣብ ክሳዕ መወዳእታ ከም መጠን ጸጋኻ ናይዚ ዓመት እዚ ፍረ ምድሩ ባርኽ። ኣብ ገጽ ምድርኻ ዘውትር ሓጎስን ተድላን እምነት ክርስትናን ግበረልና። ሰላምካ ኣጽንዓልና። ኩሉ ግዜ ንኣና ሰናይ ነገር ወሓስሉ ብጽንዓ ሓያላት ዝኾኑ ምለስ። ኩሉ ሰዓብ ቅድስት ቤተ ክርስቲያንካ ኦርቶዶክስ ተዋሕዶ ንዝርከቡ ሊቃውንት ቤተ ክርስቲያን ሰላም ሃብ። ኦ ኣምላኽና ነፍሲ ወከፍ ብስሙ ኣብ ቅድሚ ሓያላት ዝኾነ ሰላም ኣብዝሓሎም። ብቕኑዕ ሃይማኖት ኮይኖም ዝሞቱ ዘዕረፉ ነፍሳት በቶ ኣሕዋትና ሓና ኩሎም ስዉኣት ኤርትራ ነፍሰ ገብሩ ተስፋጽዮን ተኽለሚካኤል ወልደ ይስሐቅ ገብረ እግዚኣብሔር ወለተ መድህን ኣብርሃ ጽዮን ስምረተ ሥላሴ ሃገረ ሕይወት መንግሥተ ሰማይ ኣዋርሰና። ክርስቶስ ኣምላኽና ኣብ ኢየሩሳሌም ሰማያዊት ዋግኦም ዚኸፍሎም ብዕጣን ብቁርባን ብወይኒ ብሜሮን ብመብራህቲ ብመጋረጃ ብመጽሓፍቲ ምንባብ ኣብ ኣቑሑ ቤተ መቕደስ ዝሓልዩ ኩሎም ባርኮም ተቐበለሎም። ኦ ክርስቶስ ኣምላኽ ምሕረት ንምርካብ ኣብዚ ምሳና ተኣኪቡ ዘሎ ኩሎም ራሕርሓሎም። ኣሜን። ኣብ ቅድሚ መፍርሒ መደንገጽ ወንበርካ ምጽዋት ንዘቕረቡልካ ኩሎም ተቐበለሎም። ኣሜን። ንዝተጨነቑ ሰውነት ኩሉ ኣሐጉስ። ኣሜን። ብጽኑዕ ማእሰርቲ ዝተኣስሩ ኣብ ስደትን ኣብ ምርኮን ንዘለዉ ብመሪር መግዛእቲ እንተዝሓልፉ ኣምላኽና ብምሕረትካ ኣድሕኖም። ኣሜን። ኦ መምህርና ኢየሱስ ክርስቶስ ናባኻ ንጽልየሉ ግዜ ክንዝክሮም ንዝኣዘዝና ኩሎም ኣብ ሰማይ መንግስትኻ ዘክሮም። ኣሜን። ንዓይ ንሓጢኣተኛ ባርያኻ ዘክረኒ። ኣሜን። ኦ ጎይታ ህዝብኻ ድሕሪ ንስኻ ባርኽ። ኦ ጎይታ ህዝብኻ ድሕሪ ንስኻ ባርኽ። ኣሜን። ኦ ጎይታ ህዝብኻ ድሕሪ ንስኻ ባርኽ። ንዘለኣለም ሓልዎምን ኣዕብዮምን። ኣሜን። መሐሮም እግዚኦ ወተሣሃሎም። ለሊቃነ ጳጳሳት ኤጲስ ቀሳውስት ወዲያቆናት ወኵሎሙ ህዝበ ክርስቲያን። ንዜኑ ካዕበ ህላዌሁ ለዋሕድ ዘከመ እፎ መጸ ካብ ህላዌኡ ከይተፈለየ ወረደ፣ ካብ ሠለስትነቱ ከይተፈለየ መጸ፣ ካብ ሓድነቱ ከይተነጸለ ወረደ፣ ካብ መንበሩ ከይዘንበለ ኣብ ማኅፀን ድንግል ኀደረ። ለትነብሩ ተንሥኡ። ኣብ ኵሉ ምሉእ ከሎ ኣብ ማኅፀን ተጠንሰ። ኣብ ላዕሊ ከይጐደለ ኣብ ማኅፀን ተወሰነ፣ ኣብ ምድሪ ከይተወሰኾ ድማ ተወልደ። ዘጽባሕ ነጽሩ። ብዘይ ኃጢአት ፍጹም ሰብ ኮነ። ሰበኽቲ ወንጌሉ ከም ዝመስከሩሉ ከም እግዚኣብሔር እናገበረ ከም ባርያ ተራእየ። ንነጽር። በቦኡ ኸበረ፣ ብመላእክት ተመስገነ፣ ብደቂ ሰብ ተወደሰ፣ ባዕሉ ብባዕሉ እውን ተቐደሰ። ናብ ክብሩ ምስጋና ሰማይን ምድርን መልአ። ንሕና እውን ብልብና ኣይነዕርፍን፣ ቅዱስ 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 እናበልና ናይ ክብሩ ምስጋና ኵሉ ሳዕ ነመስግን። ቅዱስ ቅዱስ እግዚአብሔር ጸባኦት ንስኻ ብኣፍ ኵሉ ትምስገን ብሓቂ ኢየሱስ ክርስቶስ ቅዱስ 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 ኢኻ። ንኵሎም ቅዱሳን እውን ብሕያውነቱ ቅዱሳን ክኾኑ ሃቦም። ንሳ ኸዓ ዘይትጠፍእን ዘይትልወጥን ቅድስናኡ ሥጋኡን ደሙን እያ። ዓይኒ ዘይረኣዮ እዝኒ እውን ዘይሰምዖ ኣብ ልቢ ሰብ ከኣ ዘይተሓስበ እግዚኣብሔር ነቶም ዘፍቀርዎ ዘዳለዎ ንቅዱሳን ደቀ መዛሙርቱን ንጹሓን ሐዋርያቱን ሥርዓት ምስጢር ቁርባን ኣርኣዮም። አንሥኡ እደዊክሙ ቀሳውስት። በተን ነውሪ ዘይብለን ቅዱሳትን ብፁዓን ዝኾና ኣእዳው ኅብስቲ ኣልዒሉ ወሓሰ። ጐይታ ኵሉ ልዕሊ ኵሉን ዝኾንካ እግዚኣብሔር ቀው ኢሉ ጠመተ። ኣመስገነ፣ ቈረሰ ድማ ንደቀ መዛሙርቱ ሥጋይ እዚ እዩ ኢሉ ሃቦም። ካብኡ ዝበልዐ ናይ ዘለዓለም ሕይወት ኣለዎ። ውሰዱ፣ ኵልኹም ካብኡ ብልዑ ድማ በሎም። አሜን፣ ከምኡ እውን ነቲ ጽዋዕ ማይን ወይንን ሓዊሱ ኣመስገነ፣ ባረኸ፣ ቀደሰ እውን። ደቀ መዛሙርቱ ድማ እዚ ናይ ብሓቂ መስተ ሕይወት ደመይ እዩ፣ ካብኡ ስተዩ፣ ዝሰተየ ናይ ዘለዓለም ሕይወት ኣለዎ፣ ውሰዱ፣ ኵልኹም ካብኡ ስተዩ እናበለ ሃቦም። አሜን፣ ምልክት እዩ ክሳዕ ዝመጽእ ኸዓ መዘከርታይ ከምዚ ግበሩ። ብስመይ ኣብ ዝተኣከብኩምሉ ግዜ ድማ ሞተይን ምትንሳኤይን ናብ ሰማይ ምዕራገይን ኣዘንትዉ። እዜኑ ሞተከ እግዚኦ ወትንሣኤከ ቅድስት። እዞም ዝተኣከብና ንሕና እውን ነቲ ዘይሓምም ሕማሙ ነዘንቱ፣ ነቲ ዘይመውት ሞቱ ነዘንቱ። በታ ምስ ደቀ መዛሙርቱ ዝረፈቐላ ለይቲ ብፍቓድ ኣቦኡ ብናይ ገዛእ ርእሱ ፍቓድን ነፍሱ ንሞት ወፈየ። ነቲ ኩሉ ዝሕዝ ሓዝዎ፣ ነቲ ገዛኢ ኩሉ ኣሰርዎ፣ ነቲ ህያው ወዲ ኣምላኽ ኣሰርዎ። ንሳቶም ብቁጥዓ ጎተትዎ፣ ንሱ ግና ብፍቕሪ ሰዓቦም። ከምቲ ኣብ ቅድሚ መቐዝቱ ዘይዛረብ ሕያዋይ በጊዕ ደድሕሪኦም እናሰዓበ ከሎ ወሰድዎ። ነቲ ሊቃነ መላእኽቲ ብፍርሃትን ብረዓድን ዝቖሙሉ ኣብ መጋባእያ ደው ኣበልዎ። ነቲ ሓዳግ ሓጢኣት ሓጥእ በልዎ። ነቲ ኣብ ልዕሊ መኳንንቲ ዝፈርድ ፈረድዎ። ነቲ ንሱራፌል ዘውዲ ዝደፍኣሎም ኣኽሊል እሾኽ ደፍኡሉ። ነቲ ንኪሩቤል ግርማ ዘልበሶም ንላግጺ ቀይሕ ግምጃ ኣልበስዎ። ነቲ ኪሩቤል በኣኽናፍ ሓዊ ተሸፊኖም ዝኽወሉሉ ንዕኡ እኩይ ባርያ ኢዱ ኣትሪሩ ገጹ ጸፍዖ። ነቲ ሰራዊት መላእኽቲ ብዓቢይ ስንባደ ዝሰግዱሉ እናተማዕደዱ ተንበርከኹሉ። ኣየ ከምዚ ዝበለ ትሕትና፣ ከመይ ዝበለ ትሕትና እዩ! ከምዚ ዝበለ ትዕግስቲ፣ ከመይ ዝበለ ትዕግስቲ እዩ! ከምዚ ዝበለ ዓቕሊኸ፣ ከመይ ዝበለ ዓቕሊ እዩ! ኣየ ከምዚ ዝበለ ሕያውነትከ፣ ከመይ ዝበለ ሕያውነት እዩ! ኣየ ፍቕሪ ክሳዕ ክንድዚ ዝኣክል ንሰብ ምፍቃር! ንወዲ ኣምላኽ ኣብ መንበሩ ፍቕሪ ሰሓቦ፣ ክሳዕ ሞት ከኣ ኣብጽሖ። ነቲ ኣበሳ ዘይብሉ ከም ኣበሰኛ ሰቐልዎ፣ ነቲ ህይወት ዝፈጠረ ምስ ገበነኛታት ቆጸርዎ። እተን ንኣዳም ዝፈጠራ ኣእዳው ብሽንካር ኣብ መስቀል ተሸንከራ። እተን ኣብ ገነት ዝተመላለሳ ኣእጋር ብመስማር ኣብ መስቀል ተሰመራ። እቲ ንኣዳም መንፈስ ህይወት ኡፍ ዝበለሉ ኣፍ ምስ ሓሞት ዝተሓወሰ መጺጽ ሰተየ። ናይ ወዲ መከራኡ ክዛረብ ዝኽእል ይከፈት፣ ሕሊና ይዓርፍ፣ ነፍሲ ትርዓድ፣ ስጋ ይድከም። ዘይመውት ሞተ፣ ንሞት ክስዕሮ ሞተ፣ ንሙታት ከሕውዮም ሞተ። እለ ታፈቅር። አማኑኤል አምላክነ። ክርስቶስ ንጉሠነ። ወልብሰ ገርዜዎስ።